ສາວລາວຫານ້ຳນີ້ເດ້ ຄົນງາມໆເດ້ພີ່ນ້ອງນີ້ ມາແຕ່ຫຼາຍບ້ານຫຼາຍເມືອງ ຊິໄປເຮັດງານຢູ່ເຊີເກາະ ຂໍອະນຸຍາດຖາມແດ່ເດີ. ຮະ? ຢູ່ປາກນ້ຳ. ອໍ ໄປທຳງານຢູ່ປາກ ໄປໆ ລາເດີ ໄປທ່ຽວ. ໄປທ່ຽວເມືອງໄທ ໄປຢ້ຽມເມືອງໄທອີກຄັ້ງ. ຈ໊ະເອ ວ່າຍ ຄອບເຕີ ຊື່ນັ້ນເລີ ມາຄອບເຕີ ໄປທ່ຽວເມືອງໄທບໍ່ ບັກລອຍ? ໂດຍ ທ່ຽວເມືອງໄທຄືກັນເນາະ. ສະຫວັດດີຄັບ ໄປທ່ຽວປະເທດໄທ. ໂອ້ ດີໃຈ ໂອ້ ອ້ວນຕະປຸຕະປິ. ຕາຫວານເບິ່ງ ຕາຫວານ. ແມ່ໄດ້ໄປເຮັດອຸດຕະເບະບໍ່? ໄປທ່ຽວ ໄປທ່ຽວ ໄປທ່ຽວຄືກັນ. ພໍ່ເດ້? ທຳງານ ໄປທຳງານ. ທຳງານແຖວລະ ນົນທະບູລີ ນົນທະບູລີ ເມືອງ. ອໍ ນົນທະບູລີ ເຄີຍໄປເຮັດງານຢູ່ຕອນໄປ. ມື້ນີ້ກໍໂຊກດີເນາະ ໄດ້ໄປພ້ອມກັບເອື້ອຍຕິ່ງ ທີ່ໄດ້ໄປທ່ຽວທຳບຸນຢູ່ມຸກດາຫານນຳກັນນະເດ້. ນີ້ທີມງານໄປທຳບຸນດ້ວຍກັນແຫຼະນີ້ ທາງບັກລອຍເດ້. ໄປເຈີກັນທີ່ກຸງເທບເດີ FC ເດີ. ມີຂອງຝາກຂອງຕ້ອນຫຼາຍຢ່າງແທ້ໆ ພຸ້ນ ເຕັມລົດ. ມີແຕ່ອາຫານທຳມະຊາດເດ້ ຢ່າງໜ້ານີ້ນະ 100 ກວ່າ. ໄປໆ ພີ່ນ້ອງ ອາກາດຊິໜາວໆແດ່ເນາະ ໃສ່ເສື້ອໜາໆ. ເຮົາກະຂຶ້ນລົດໂດຍສານລູກທອງຄືເກົ່າ ຄົນລະປະມານ 200 ລວມທັງຄ່າເຄື່ອງຄ່າຂອງ ປະມານນີ້ແຫຼະພີ່ນ້ອງ. ໄປໆ ໄປເຢືອນປະເທດໄທ. ໂອ້ຍ ດີໃຈ ຕື່ນເຕັ້ນເດ້ ຕື່ນເຕັ້ນພີ່ນ້ອງ. ຕອນນີ້ກໍຮອດຫຼັກ 35 ເນາະພີ່ນ້ອງ. ໂອ້ ແມ່ຄ້າກໍໄລ່ຂາຍມະມ່ວງ ຂາຍໄຂ່ນົກກະທາຢູ່. ໄຂ່ນົກມ່ວງກໍມີລະ ຊິເຊີນີ້ນະ. ໂອ້ ໄຂ່ນົກ ໄຂ່ນົກ ໄຂ່ປີ້ງ ປີ້ງໄກ່ແລ້ວບໍ່? ທັງໄຂ່ນົກກະທາ ທັງປີ້ງໄກ່ ຂາຍເທົ່າໃດ? ຖົງລະ 10 ພັນ. ປີ້ງໄກ່ແລ້ວບໍ່ຮະ? ອັນນີ້ເດ້ ຖົງລະ 10 ພັນນະ. 10 ພັນ. ປີ້ງໄກ່ ປີ້ງໄກ່ ບໍ່ເອົາໄຂ່ນົກ. ໄຂ່ນົກ ໄຂ່ນົກ ໄຂ່ປີ້ງ ຮ້ອຍໜຶ່ງເທົ່າໃດ? ເງິນຮ້ອຍໜຶ່ງເທົ່າໃດ? 65 ພັນນະ. ໄດ້ແລ້ວຈ້າ ຂອບໃຈເດີ ຊື້ໄຂ່ນົກຊ່ອຍເພິ່ນ. ໄຂ່ນົກ ໄຂ່ນົກ ເອົາບໍ່? ຄັນມາຮອດຫຼັກ 35 ຄັນບໍ່ໄດ້ຊື້ກໍບໍ່ແລ້ວນະພີ່ນ້ອງເອີຍ. ໄຂ່ນົກແລ້ວເອົາບໍ່? ໄຂ່ລູກບໍ່? ໄດ້ແລ້ວ. ນ້ຳບໍ່? ເຂົ້ານ້ຳບໍ່? ໄຂ່ລູກຂາຍແນວໃດ? ຖົງລະ 20 ຈ້າ. ຖົງລະ 20. ຊ່ອຍບໍ່ ຈະອັນບໍ່? ນ້ຳບໍ່? ເອົາຊ່ອຍຖົງໜຶ່ງກໍໄດ້. ເອົາຊ່ອຍຖົງໜຶ່ງບໍ່? ເອົາສາມຖົງ 50 ກໍໄດ້ ຫຼຸດໃຫ້ ຫຼຸດໃຫ້ 10 ພັນໂລດ. ນາງເອົາບໍ່? ເຂົ້າຈີ່ບໍ່? ສາມຖົງຫຼຸດໃຫ້ 10 ພັນ. ບໍ່ເປັນຫຍັງ ເອົາໄຂ່ລູກນີ້ແຫຼະ. ເທົ່າໃດ? ຫຼັກ 35. ຖ້າລົດໂດຍສານຈອດຍາມໃດຊິລົດແຍ່ເລີຍ. ປີ້ງໄກ່ແຍ່ ໄຂ່ນົກກະທາແຍ່ ແຍ່ດັງ ມີໄຂ່ລູກພ້ອມ ແຍ່ມາແລ້ວກໍຄາບປັບ ຫຼືເປັນແນວໃດ? ແຕ່ບ້ານເຮົາເນາະ ເຫັນວ່າຄລິບຕ່າງປະເທດເນາະ. ປະເທດກໍເປັນຄືກັນ. ແມ່ນ ແມ່ນ ຕ່າງປະເທດກໍເປັນຄືກັນ. ຕະຫຼາດຫຼັກ 35 ກໍເປັນຕະຫຼາດໃຫຍ່ຢູ່ພີ່ນ້ອງ ແຕ່ໃຫຍ່ຊ່ຳບໍ່ຕະຫຼາດແກ້ງເກາະ? ໃຫຍ່ກວ່າເນາະ ເພາະວ່າເປັນຍາວໆໄປເດ້. ຕະຫຼາດຫຼັກ 35 ສູນລວມຂອງລົດ ລົດໄປອັນປາເຊ ຫຼືວ່າໄປທາງຈຳປາສັກ ແລ້ວກະອັນຂຶ້ນວຽງຈັນ ກໍຄືໄປເຊໂນ ກໍຕ້ອງມາລັດລົດຢູ່ນີ້ນີ້ ຫຼັກ 35 ນີ້ເນາະ. ໄປປາກເຊບໍ ໄປຈຳປາສັກບໍ. ສະບາຍດີເອື້ອຍ. ເອື້ອຍເຈົ້າມາແຕ່ບ້ານນາກະທາງບໍ? ແມ່ນ. ຊິໄປເຮັດງານຢູ່ໄທນະ? ແມ່ນ. ນັ່ງລົດເພີໄປ? ລົດທົວ. ລົດທົວ. ອໍ ລົດທົວນີ້ ຄ່າລົດນີ້ມີແພງບໍ່? ກໍແພງຄືກັນນະ. ເທົ່າໃດ? 770 ນີ້ແຫຼະ. ເຮົາໄປລົງພັດທະຍາບໍ່ເດ້. ອໍ ໄປພັດທະຍາພຸ້ນ ໄປທຳງານຢູ່ພຸ້ນບໍ່? ອໍ ທຳງານຫຍັງຢູ່ພຸ້ນນະເອື້ອຍ? ຂໍຖາມແດ່ເດີ. ງານບ້ານ. ແຖວພັດທະຍາເນາະ. ມີຄົນຕ່າງຊາດຫຼາຍເດ້ແຖວນັ້ນນະ. ໄປຫາຈີບຜູ້ບ່າວຝຣັ່ງແດ່ເດີ. ໂອ້ ພໍຊິໄດ້ອັນ ທາງບ້ານເຮົາ ພໍຊິໄດ້ຜົວຕ່າງປະເທດແດ່ນະ. ບໍ່ ເອື້ອຍເຮັດງານບ້ານ ເອື້ອຍບໍ່ໄດ້ເຮັດງານອັນນັ້ນ ແລ້ວກໍບໍ່ໄດ້ຄ່ອຍອອກຈາກເຮືອນນີ້ເດ້ ມີແຕ່ວ່າເຮົາ ເຈົ້າ ເຈົ້າ ຢູ່ໃນບ້ານ ເຂົາເອີ້ນ ເງິນເດືອນກໍຫຼັກໝື່ນນີ້ແຫຼະ ບໍ່ໄດ້ຫຼາຍດອກ ຫຼັກໝື່ນກວ່ານີ້ແຫຼະ. ອໍ ກິນຢູ່ນຳເພິ່ນບໍ່? ກິນຢູ່ນຳເພິ່ນ ກໍດີແຫຼະ ຫຼັກໝື່ນກວ່າ ມີແຕ່ ເນາະ ປະຢັດໄປອີກ ຊື້ເຄື່ອງທີ່ເຮົາຢາກໃຊ້ເອງ. ແມ່ນໆ ຢູ່ບ້ານບໍ່ໄຫວແລ້ວພີ່ນ້ອງ ກັບໄປສູ້ງານປະເທດໄທແລ້ວ ໃຜກໍໄດ້. ອັນ 700 ນະ ນັ່ງລົດທົວນະ ລວມທັງຄ່າຄອງນຳບໍ່? ແມ່ນ. ອໍ ຈ້ຳບັດຈ້ຳຫຍັງເດ້? ແມ່ນ ຈ້ຳບັດ ເຮົາຈ້ຳເອງ ຈ່າຍເອງ. ຖ່າຍຮູບ ອໍ ເຈົ້າ ເຈົ້າ. ໄຂ່ໄດໂນເສົາຫຳ ໄຂ່ໄດໂນເສົາ ໄດ້ແລ້ວໄຂ່ໄດໂນເສົານະ. ຕອນນີ້ກໍຄືຮອດເຖິງສະຫວັນນະເຂດລຽບຮ້ອຍແລ້ວທຸກຄົນ ຄືພາກັນຈອດຊື້ອັນເຂົ້າປຽກ ຫຼືວ່າກ໋ວຍຈັບລາວ ເຂົ້າປຽກກັບກ໋ວຍຕຽວ ກ໋ວຍຕຽວລາວ ເສັ້ນກ໋ວຍຕຽວລາວ ລ່ອນກໍມີ. ໂອ້ ອັນນີ້ໂຮງງານນະ ໂຮງງານຂາຍເຂົ້າປຽກ ຂາຍກ໋ວຍຕຽວລາວ ກ໋ວຍຈັບລາວ ລ່ອນ ມີຂາຍທຸກຢ່າງ ຈຳພວກເສັ້ນ. ເອົາໄປກິນຢູ່ກຸງເທບ. ຊິກິນປຽກລາວ ຖົງເທົ່າໃດ? 20 ພັນບໍ່? ເອີ ອັນນີ້ເດ້ ເຂົ້າປຽກ 15 ຢູ່ບ້ານເຮົານະ ເຂົາໄປຂາຍກຳໄລລະ 20 ພັນ ຫຼາຍໆເນາະ ກຳໄລຖົງລະ 5 ພັນ. 20 ເປັນເງິນໄທຈັກບາດນີ້ ເສັ້ນກ໋ວຍຕຽວນີ້? 30 ບາດ 30 ບາດ. ອັນນີ້ເດ້ ອັນນີ້ນະ 15 ພັນນີ້ນະ 15 ພັນ ກໍປະມານ 25 ບາດ 25 ບາດບໍ່? ຖົງລະໂລເນາະ ຖົງລະ 50 ບາດເດ້. ຊື້ຢູ່ເມືອງໄທ ໜອງຄາຍ ອໍ ເຂົາກໍໄປກິນກຳໄລ ຂາຍຖົງລະ 50 ບາດ ຂາດບໍ່ໄດ້ແລ້ວ ໄປຕົ້ມກິນ ໄປ ອັນນັ້ນກໍຄືກັນ. ວົງວຽນອັນອົງມັ່ງ ກໍຊິເຖິງຄິວລົດໂດຍສານແລ້ວ ຄິວລົດເມເນາະ. ອັນນີ້ຄືຄິວລົດເມນະ ຈະຢູ່ຕົງນີ້ນີ້ ໃກ້ກັບອັນວົງວຽນອົງມັ່ງນີ້ເນາະ ແມ່ນ ມຸກດາຫານ ສະຫວັນນະເຂດ. ເອີ ເພິ່ນກໍລົງຢູ່ນີ້ເນາະ ສ່ວນສາວຜູ້ໄທຊິໄປລົງອີກບ່ອນໜຶ່ງເນາະ ລົງຢູ່ ລົງໜ້າໂຮງແຮມແພໄມ 1 ສູນອັນລົດຕູ້ ນີ້ຈະເປັນລົດໂດຍສານຈະຢູ່ຕົງນີ້ ລົດເມ ມຸກດາຫານ ສະຫວັນນະເຂດ. ຄົນກະບໍ່ຫຼາຍປານໃດ ຄົນກະຫຼາຍຢູ່ເນາະ ພຸ້ນທາງພຸ້ນ. ກຳລັງເດີນທາງໄປຄິວລົດ ອັນລົດຕູ້ເນາະ ບໍລິສັດລົດຕູ້ ໜ້າໂຮງແຮມແພໄມ 1 ຢູ່ໃນຕົວເມືອງສະຫວັນນີ້ກະ ລົດກະຄ່ອນຂ້າງຈະຫຼາຍແດ່ເນາະ ຢູ່ໃນຕົວເມືອງ. ຕອນນີ້ກໍເຖິງແລ້ວຈ້າ ໂຮງແຮມແພໄມ. ຈັກເຄື່ອງຈັກຂອງ. ເຖິງແລ້ວຈ້າທຸກຄົນ. ມັນຈະອອກມາຢູ່ໄດ້ໄມ້ໆໜຶ່ງນີ້ ໄມ້ໆໜຶ່ງ. ເອົາເລີຍ. ບໍ່ໄດ້ຢາກອັນນັ້ນ. ຢາກລົດຢາກຫຼິ້ນ ຈຳຄົນແຮງບໍ່ໄດ້ນີ້ ໂອ້ຍ. 1,000 ເທົ່າເລີຍ ເອົາ 1,000 ເທົ່າເລີຍ 100 ເທົ່າເລີຍ. 100 70. 100 70. ອອກຂ່າວອີກແລ້ວ ເດ້ ເຈົ້າຂອງລົດໂດຍສານ ພີ່ນ້ອງ ຢ່າງຫຼໍ່ເລີຍ. ເຈົ້າຄືຫຼາຍແທ້ 100 70. 70. ແມ່ນ 700,000 ບໍ່? ເຈົ້າ ນ້ອງພອຍເທົ່າເລີຍ ສາຂາລົດ. ຮະ? ຮອດແລ້ວດຽວນີ້ນະ. ຮອດແລ້ວດຽວນີ້. ເວົ້າ ຂ້ອຍໄປແລກເມື່ອວານນີ້ໄດ້ແຕ່ 850 ກັບ 100,000 ເລີຍ. ເອົາໂລດ 100,000 ຊິມາແລກນຳເຈົ້າເດີ. ດີໃດ ເຈົ້າແລກ ຊື້ນີ້ໄລ່ໃຫ້ 85 ກໍດີລະວະເນາະເຈ້ເນາະ. ອັນນີ້ໄດ້ 70. 680,000 ລູກເນາະ. ພອນມາ. 685,000 ມັນໄລ່ເຮີມີຮອດ 700,000. ນັ້ນບໍ່? 700,000 ລະໄລ່ເຮີນະ. ໄມ້ 10,000 ບໍ່ມີ. ບໍ່ມີນີ້ແຫຼະ. ບໍ່ມີແລ້ວ ບໍ່ມີ. ຈ້າ ຂອບໃຈເດີ ເຮຍເດີ. ຮອດແລ້ວ. ຂອບຄຸນຫຼາຍໆ ເດີ. ເດີນທາງປອດໄພ. ເຈົ້າ ຂອບໃຈ. ຜູ້ຂັບກໍໝານໆ ລົດ. ບໍ່ໄດ້ມານີ້. ຮະ? ຄືວ່າມາເປັນນາຍຄູ? ໂອ້ໂຫ ຂີ້ຄ້ານ. ເຖິງແລ້ວພີ່ນ້ອງ. ຄ້ານລ້າງຂີ້ລ້າງກົ້ນ. ຄົນກໍຫຼາຍ ໆ. ລູກສາວຂ້ອຍກໍເຮັດຕັ້ງໂຮງຮຽນ. ວັນນີ້ກໍຄືນັ່ງລໍລົດອອກຢູ່ເນາະພີ່ນ້ອງ. ເມື່ອວານນີ້ນະ ມີແຕ່ສາວໆ ສວຍໆ ເລີຍນີ້. ສະບາຍດີ. ຜູ້ສາວບ້ານໃດນີ້? ສາວສະຫວັນກໍວ່າແນ່. ຮະ? ສາວລະຫານ້ຳ. ເອີ ສາວລະຫານ້ຳ. ໂອ້ ຜູ້ໄທລະຫານ້ຳ. ເວົ້າຜູ້ໄທດູ ເວົ້າຜູ້ໄທນະ. ຜູ້ສາວລະຫານ້ຳ ມີແຕ່ຄົນງາມໆ ເລີຍພີ່ນ້ອງນີ້. ມາແຕ່ຫຼາຍບ້ານຫຼາຍເມືອງ. ຊິໄປເຮັດງານຢູ່ເຊີກໍ ຂໍອະນຸຍາດຖາມແດ່ເດີ. ຮະ? ຢູ່ປາກນ້ຳ. ອໍ ໄປທຳງານຢູ່ປາກນ້ຳ. ຢູ່ແຖວເລີປາກນ້ຳ? ເຄີແຖວເລີ ສະໝຸດປາການ. ອໍ ແຖວສະໝຸດປາການເນາະ. ໄປເຮັດງານຫຍັງເນາະຜູ້ສາວ? ຂໍຖາມແດ່ເດີ. ຜູ້ສາວກຳລັງອາຍເນາະ. ອາຍເລີຍ. ຊື່ຫຍັງເລີເນາະ? ລືມຖາມຊື່. ຜູ້ນີ້ເດ້ ຊື່ຫຍັງເລີ? ຜ່ານແລ້ວນັ້ນ. ເອົ້າ ບໍ່ ຖາມຊື່ຊື່ໆ. ຊື່ສອນ. ຊື່ສາວສອນ. ເຈົ້າເດ້? ກໍຊື່ລຸງ. ອໍ ລຸງບໍ? ສາວລຸງ. ເດັກຄົນສວຍໆ ນີ້ ໄປເຮັດງານເຂົາກໍຍັງບໍ່ໄດ້ຕອບ. ຂາຍກັບເຂົ້າ. ຂາຍກັບເຂົ້າ. ເຈົ້າ ເຮັດງານນຳກັນບໍ? ສອງເອື້ອຍນ້ອງບັດນີ້ນະ. ຢູ່ຄົນລະທີ່. ຢູ່ຄົນລະທີບລະແດນ ແຕ່ວ່າໄປນຳກັນເນາະ. ເຈົ້າ ຂອບໃຈ. ຜູ້ສາວເພິ່ນກໍຢາກອາຍໆ ແດ່ຈັກໜ້ອຍພີ່ນ້ອງ.